ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ዮም 10 ማዩ 2025 ቱ፣ ከእብ ወቅት ስቱድዮና ክል ሕሳዕ 8 ጋብእ እላ፣ ናይላ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከም መአይዱ በረስ አክባር እግል ነአስተብዴ። እት አቅሊም ዐንሰባ 34ይት ዒድ ሕርየት እብ ለትፈናተ በርናምጃት እግል ትትዓየድ መዳሊት ገብአ። ሳምን ሕርየት መዳርስ አቅሊም ምግብ ትተላሌ ህሌት። እት ምዴርየት ሎጎ ዐንሰበ እዳረት ደዋይሕ መቀርቀ ለሸቀ ከዛን ተሐራ። ምን አክባር ካርጅ፣ ትርክ ወሱርያ ማሌ ዲብ ከደማት ጋዝ ጠቢዐት ለረከዘ እትፋቅ ፈረመያ። ሕኩመት ብሪጣንያ ዲብ ሩስያ መነዕ ሐዲስ ከም ቀረረት አትአመረት። ወአሜሪካ ወኢራን ዲብ በርናምጅ ነወዊ ለረከዘ ራብዓይ ደውረት ህድግ እግል ሊደያ ቱ። አርእስ አክባር ታብዑ ጸናሕኩም። ዲብ ተፋሲል አክባር እግል ንትዐዴ። አቅሊም ዐንሰባ 34ይት ሰነት ዒድ ሕርየት መርበይነ ድርዕነ ሐንቴ ለትብል ስቅራት እብ ደረጀት አቅሊም ዲብ ሙዴርያት እዳራት ደዋይሕ ወደገጊት እብ ለትፈናተ በርናምጃት እብ ነያረት እግል ትትዓየድ ከምሰልቱ ተሐበራ። እብ ደረጀት አቅሊም እት መዲነት ከረን ለገብእ ሙናሰበት 12 ለጅናት እንዴ ተአሰሰያ ምን ዮም 15 ማርስ ገብእ ለዐለ አወላይ ከም ተማ ርኢስ ናይለ ለጅነት አሰይድ ስራጅ ሐጂ ሐበራ። ምን ዮም 4 አብሪል እት ወራታት ርያደት ወዓዳት ከምሰልሁመ 5 ማዮ ለአስተብደ እት ኩለን ሙዴርያት ገብእ ለአስመነ ሳምን ርያደት ወዓዳት ክፈለ ናይለ በርናምጅ ከምሰልቱ ሸርሐ። አሰይድ ስራጅ እብ ተውሳክ ለበርናምጅ ምን ዮም 19 እስክ ዮም 23 ማዮ ለልተላሌ ሰሚናራት፣ አፍላም ደረሳ ወሸባባት ለልአትፋዝዕ ወጠንያይ አፍላም እት ሸዋርዕ ገብእ ዳሳት ማዕያ፣ ካርኒቫል ወብዕድ ከምሰል ከምክም አትአመራ። ርኢስ ለጅነት አዕያድ እቅሊም ዐንሰበ አሰይድ ስራጅ ሐጂ፣ ዲብ ደንጎባ ሸዐብ ከም ዲማ ወድዩ ለዐለ እት ወራት ወሰዳይት ለአገድዩ ለሀላ ወቀይ ሐመዳ። 34ይት ሰነት ዒድ ሕርየት እብ ደረጀት እቅሊም ዐንሰበ ዮም 23 ማዮ እት መዲነት ከረን እግል ትግበእ ቱ። መርበይነ ድርዕነ ሐንቴ ለትብል ስቅራት፣ ዲብ ዮም 7 ማዩ ለአንበተ ሳምን መዳርስ አቅሊም ምግብ እብ ለትፈናተ ወራታት ልተላሌ ህላ። እትሊ ሳምን 257 መድረሰት በርናምጃተን እንዴ ረተበያ ሸቄ ከም ህለየ ለሐበረ፣ ዲብ ፈረዕ ተዕሊም አቅሊም ምግብ መስኡል ውሕደት ዓዳት ወርያደት ወዓፍየት መምህር እስቲፋኖስ ገብረሀዋርያት፣ እስክ ዮም 2 ማዮ ከምሰል ልተላሌ አፍሀማ። ኩለን መዳርስ ተርጀመት ሕርየት ዲብ ሸርሕ እት ደረሰ ለልአሰብቅ በርናምጅ ዝያድ ሕስር እንዴ ተሀየበዩ ከድመ እቱ ከምሰል ህለየ አፍሀማ። ለጽበጥ ቀውምያትና፣ ታሪክ፣ ዓዳትና፣ ሰዋልፍነ ወውሕደትነ ወአህምየትነ ለሸርሕ ወለልአገምል በርናምጅ ከምሰልቱመ ሕቡር ህላ። እት ሙዴርየት ሎጎ ዐንሰበ እዳረት ደዋይሕ መቀርከ እብ መዓወነት ሸዐብ ወሕኩመት ሐድ 16 ሚልዮን ነቅፈ ለሸቀ ከዛን ዲብ ዮም 8 ማዮ ደሐራ። ተቅሪር እግል ሀለ ግናቱ ምን ስሌማን ዑስማን ዐበ እግል ንታብዑ። እት ሙዴርየት ሎጎ ዐንሰበ እዳረት ደዋይሕ መቀርከ እብ መዓወነት ሸዐብ ወሕኩመት እብ ሐድ 16 ሚልዮን ነቅፈ ለትሸቀ ከዛን ዲብ ዮም 8 ማዮ ደሐራ። እተ ሓክም እቅሊም ጋሽ በርከ ሰፊር መሕሙድ ዐሊ ሕሩይ ወቃይድ ቅያደት ምግብ ብርጋደር ጀነራል ተክለ ክፍለ ለሐድረወ ዓደት፣ ለከዛን ዲብ ቀበት 13 ወርሕ ክምሰል ተማ ለሐበረ መስኡል እዳረት ደዋይሕ መቀርከ ሰይድ አንገሶም አስመላሽ፣ ዲበ ባካት ለዐላ መሕገዝ ማይ ሲቶ አዳም ወንዋይ ሐል ዳይም ክምሰል ለአመጽእ ክም ደምን ሸርሐ። እሊ 152 ምትር ሙካዕብ ማይ ለጸብጥ ከዛን፣ 12 ምትር መትወቃል ወ75 ምትር ስምጥ ክምሰልቡ ለሐበረ ሙዲር ሙዴርየት ሎጎ ዐንሰበ አሰይድ አብርሃም ሐጎስ እብ ጃቱ፣ መጥመጦርላ እግል ዒን ማይ ሲቶ ለቡቱ ዶር፣ ዲብ ዐማር ሐርስ ረይ ወዘርእ ዓሳታት ዶር ክምሰል ለሀለ እግሉ እንዴ ሐበረ፣ እግል ዐውቴ ለሽቁል ዶሮም ለቀደመው ጀሃት እብ ዓመት፣ ዲብ ሽቅል ለትወቀለ ዶር ለአግደው ውሕዳት ቅዋት ድፋዕ ወሸዐብ ሐመዳ። ሓክም እቅሊም ጋሽ በርከ ሰፊር መሕሙድ ዐሊ ሕሩይ እብ ጃቱ፣ መትሸቃይ ለከዛን ነሐር ወማል ሰበት ጠልባ፣ ስካን እብ ሳደፈዮም መታክል እንዴ ኢልትሐለሎ፣ ክለ ቅድረቶም እንደ አትመቃርሐው ዲብ እለ ደረጀት ምን በጽሐው አሰናይኩም ሐቆ ለቤላ፣ እሊመ ሐተ መርሐለት ሌጠ ሰበት ቱ፣ መዳንን ዲብ ሻርዖ መርዒት እግል ሊደው እግሉ አትፋቀዳ። ቃይድ ናይላ ዲብለ ሽቁል ለሻረከው ክፈል ጄሽ፣ ወራት ሽቅየት ለከዛን ማይ ሲቶ ፍገሪት ሕበር ክምሰልቱ እንዳ ሐበራ፣ ስካን ለወደዋ እግሎም ሰዳይት ሐመዳ። እት ደንጎባ ዲበ ሽቁል ዶር ለቀደመው ጀሃት ሸሃደት ተሀየባ። ምን አስመረ ዲብ እንክር ምውዳቅ ጸሓይ 34 ኪሎ ሜትር ራይመት ለህሌት እዳረት ደዋይሕ መቀርካ፣ ሐቴ ምን 13 እዳራት ደዋይሕ ሙዴርየት ለጎ ዐንሰበ ዲብ ገብእ፣ ደገጊት ወርሒ ሰብ፣ ደቂ ዳሽም ወመቀርካ ትከምክም። ሹክረን ሐምደከ ስሌማን ዑስማን ዐበ። ዲብ ብዕድ ኸበር ምን ንትዐዴ፣ ዲብ መዲነት አስመረ ለህሌት ኩልየት ዕሉም ዓፍየት ኦሮታ ምህነትነ እግል ሙጅተመዕነ እበ ትብል ስቅራት መደት ስስ ወሬሕ ለገብአ 12 መህረጃን ደረሰ ማለ 9 ማዮ ተማ። መስኡል ሽኡን ተንፊዚ ወመዕሀድ ተዕሊም ውቁል ብሑስ ዶክቶር ሀይለ ምሕጹን ወርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመዲን እተ ሐድረወ መናሰበት እብ ደረሰ ለዳለ ወለከስበወ አምር ለሸርሕ ናይ ስወር ወዓዳት ዕፌ እተ ሐርለት ለኩልየት ከምሰል ቀደመት ሐበራ። እት ካቲማለ ዓደት ዕፌ ጅግረ አምር ዓም፣ መክሐደ፣ ወዐዝ ተሕሊል ወናይ ዓዳት ወርያደት ወራታት ለትከምክም ከምሰል ዐላመ ህይ ሕቡር ህላ። መህረጃን ኩልየት አምር ዲብ ኩሉ መጃላት እንደ ትወቀለ ለረሽድ ናይ ስያሰት፣ እጅትማዕየት ወዓዳት ፈዛዐቶም ለወቅል ሕፍዘት ወታሪኮም ወሀውየቶም እግል ልግበእ ለቦምቱ አሀምየት ዛይደት ከምሰልቡ እተ መናሰበት ሸርሕ። 12 መህረጃን ደረሰ ኩልየት ሐመልማሎ፣ ኩልየት ትጃረት ዕሉም እጅትማዒ ዐዲ ቀይሕ፣ ኩልየት ዕሉም ማይ ነፍሒ ከም ገብአ ለልትፈቀድ ቱ። ኩልየት ለአሸረት አው ለሻረከት እቱ ጅግራታት ምን ዮም 15 አስክ ዮም 18 ማዮ ዲብ ኩልየት ዕሉም ማይ ነፍሒ እግል ልግበእ ከምሰልቱመ ህዬ እሙር ህላ። ቅስም ዓዳት ወርያደት አቅሊም ጋሽ በርካ፣ መዳርስ ዓዳት እንደ ትወሰቀ ዲብ አጅያል እግል ልትዐዴ፣ አርደት እግል ትጥፋሕ እበ ወድዩ ለህለ ጅሁድ ዶር መዕያ ዲብ ሕፍዝ አሳር ወዓዳት እግል ልዕበ ለአመመት ጅግረ ውርስ ዓዳት ዲብ ሙዴርየት ነዘመ። ተቅሪር እግል ሀለ እግልና ተአዜመ ምን ዓሽ ዑስማን እግል ንታብዑ። ቅስም ዓዳት ወርያደት አቅሊም ጋሽ በርከ ውርስ ዓዳት እንደ ትወሰቀ ዲብ አጅያል እግል ልትዐዴ አርድየት እግል ትጥፋሕ እበ ወድዩ ለሀለ ጅህድ ዶር መዕያ ዲብ ሕፍዘት ውርስ ዓዳት እግል ልዕበ ለአመመት ጅግረ ውርስ ዓዳት ዲብ ምዴርያት ነዘመ። ሀደፍ ናይ እሊ እብ ደረጀት እዳራት ደዋይሕ እንደ ትነዘመ ምን ዮም 2 አስክ 7 ማዮ ዲብ ምዴርያት ባርንቶ፣ ጎኜ፣ ፎርቶ ሳወ፣ ሀይኮታ፣ ስነይ፣ ገሉጅ፣ መጎሎ፣ አቁርደት፣ ድጌ፣ ሻምብቆ ወጋሽ ለዓል ለገብአት ጅግረ ዓዳት ብቆት ሰሪት እግል ኢትሳድፉ ለልትፈረህ ናይ ዓዳት ውርስ እግል ልትሐፈዝ አርድየት እግል ትጥፋሕ ክምሰልቱ ሙዲር ቅስም ዓዳት ወርያደት አሰይድ እድሪስ ሳልሕ ሸርሐ። እለ አርበዕ እዳረት ደዋይሕ ለሻረከየ ዲበ ጅግረ ሰማን ቆምየት ለወክል ስስዒት ወሕላይ ዓዳት፣ አላት ሙሲቀት ዓዳት ወበህል ነባሪ ለከምክም ክም ዐለ እንደ ሐበረ፣ ዲበ ተርፈ ምዴርያትመ እግል ልተላሌ ክምሰልቱ ወድሐ። አሰይድ እድሪስ እት ደንጎባ፣ እምበለ ምስል ዒድ ሕርየት እንደ ትመሳነ እብ መሻረከት መዕያ ዛይደት ለገብአት ጅግረ ጽበጥ ዓዳት ገዲም ክምሰል ቀደመ ዲብ እንደ ሸርሐ፣ እዳራት ወመአሰሳት ሕኩመት ዲብ ሕፍዘት ውርስ ዓዳት ዶሮም እግል ልቀድሞ ትለአከ። ሙደራለ ምዴርያት እብ ጀህቶም ለበርናምጅ እዳራት ደዋይሕ ዲብ ጅዋሀን ለሀለ አርዛቅ ዓዳት ለለርእየ ዲቡ ወዲብ ሕፍዘት ውርስ ዓዳት ዶረን ለቀደመ ዲበ አርድየት ለለአጣፍሕ ሰበት ቱ፣ እበ ትወቀለ መትነዛም እግል ልተላሌ አትፋቀደው። ሐምደከ ዓሽ ዑስማን በርዶ ዜማ። ዲብ ብዕድ ኸበር እግል ንትዐዴ ቱ፣ እዳረት አቅሊም ቅብለት በሐር ቀያሕ እት 15 እዳራት ደዋይሕ እግለ ሸቁ ሐዳይስ ወገዳይም መስኡሊን ወወሕዳት ሙዴርያት ጃምዐት ደራይብ እት ሽቅሎም ለሰድዮም ተእሂል ዮም 4 እስክ ዮም 6 ማዮ ነዘመት። እት ሽቢህ መዲነት ፍሮ ለተሀየበ ተእሂል እት ዓም እዳረት ማልየት፣ ዐፍሽ ወወሳይቅ፣ አክላቅያት ሽቅል፣ ሐል መሻክል ወፍገሪቱ፣ ህድግ ዲብ ሽቅል ከምሰልሁመ ስታት ለከምክም ከምሰል ዐለ ተሐበረ። እት እዳረት አቅሊም አው ዲብ እዳረት አቅሊም መስኡል ወሕደት መቅደረት አዳም አሰይድ አማንኤል ገብረብርሃን ለበርናምጅ አተላላይ ናይለ ዲብ እዳረት ወመቅደረት አንፋር ወድዩ ለዐለ ጅሁድ ወለልሀይቡ ለዐለ ተእሂል ከምቱ እንዴ አሸረ፣ እግል አከዶት ሸፋገት ወአርትዖት ክድመት ለሀደፈ ከምቱ ሐበረ። መስኡል እዳረት ወማልየት ናይለ ሙዴርየት አሰይድ ስዒድ ዐሊ፣ ለተእሂል እት እዳረት ለልዝህር ለዐለ ነዋቅስ እግል አቅልሎት ዶር ከምሰልቡ ሸርሐ። እሊ ክእነ ዲብ ህለ፣ መስኡል መርከዝ ቦሊስ ሙዴርየት ፍሮ ተለንተ ተኸስተ ገብረሀዋርያት፣ እግል ሐዳይስ ወገዳይም እዳርይን ወመመቅረሐት ሽቁል እት ቃኑን ለረከዘ መሓደራት ከምሰል ሀበ ወኪል ኤሪና ሐበረ። ለልታበዕ ጸናሕኩም አክባር ቀበት ዐድ ሐቆለ መትዓደይት እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን ዲብ አክባር ካርጅ ምን ንትዓደ፣ ትርክ ወሱርያ ማለ 9 ማዮ ዲብ ከደማት ጋዝ ጠቢዐት ለረከዘ እትፋቅ ከም ፈረመየ ትሸርሐ። ለእትፋቅ ወዚር ካርጅየት ሱርያ መሐመድ አልበሽር ወወዚር ጣቀት ርዝቅ ጠቢዐት ትርክ አልበስራን እት መዲነት እስጣንቡል እተ ወደዉ ህድግ ቱ። እብ አሳስ ለትበጽሐ እትፋቅ ትርክ ዲብ ሱርያ ዲብ አምዕል 6 ሚልዮን ምትር ሙከዐብ ጋዝ ጠቢዐት እግል ትንዳእ ከምሰል አተፈቀት ዔማት አክባር ሕኩመት ሱርያ ሕቡራት ህለያ። ለጋዝ ጠቢዐት እብ ገበይ ከጥ ዐነድር ምን መዲነት ትርክ ላታ ከሊስ ዲብ ቅብለት ሱርያ መዲነት ሐለብ ከምሰል ገይስ ተአመረ። ወዚር ጣቀት ሱርያ መሐመድ አልበሸሪ ዲባ ሀበዩ ሸርሕ፣ ለእትፋቅ ክል አምዕል እግል ከደማት ከህረበት ወዓም ቴለል ጣቀት እግል ልግባእ መስኢት ከምሰል ህለ ትሸርሐ። ሱርያ ወትርክ 900 ኪሎ ሜትር ለሪሙ ናይ ሕበር ሕዱድ ከምሰል በን ተቃሪር ለሐብሮ። ሕኩመት ብሪጣንያ ማለ 9 ማዮ ዲብ ሩስያ መነዕ ሐዲስ ከምሰል ቀረረት ተአመረ። ለመነዕ መጃል ጣቀት ሩስያ ለአመመ ከምቱ ልሸረሕ ህላ። ርኢስ ውዘራእ ብሪጣንያ ኬር ስታርመር ለመነዕ ዐዱ ቀደም እላ ዲብ ሱርያ ለነድአቱ ምስዳር ለዐቤት ከምሰልቱ ሕቡር ህለ። ለምስዳር አተላላይ ናይለ ድወል ምውዳቅ ጸሓይ ዲብ ዐዳ ለነድአሁ ለዐለ ምስዳራት ከምቱ እንዴ አትዐገበ ሕኩመት ሩስያ በሊስ ከም ተህይብ እቱ ሕዝርት ህሌት። ብሪጣንያ ዲብ ቀድየት ዩክሬን ትተብዑ ለህሌት ዐገል ወዐዳወት እንዴ በጥረት ምኑ ለሐርብ እብ ገበይ ሰላም እግል ልስከብ እግል ትክደም ሕኩመት ሱርያ ሉኪት ህሌት። ናይ ደንጎበ ከበር፣ አሜሪካ ወኢራን ዲብ በርናምጅ ነወዊ ለረከዘ ራብዓይ ደውረት ህድግ ፈጅር 11 ማዮ ዲብ መዲነት መስቀጥ እግል ሊደያ ከምሰልቱ ሕቡር ህላ። እሊ ህድግ ኢራን ዲብ ወዚር ካርጅየት ዐባስ ዕራቅጂ ወአሜሪካ ህዬ እብ ፍንቱይ ወፍድ ርኢስ ዶናልድ ትራምፕ ዲብ ምግባይ ምፍጋር ጸሓይ ስቴቭ እግል ልግባእ ከምሰልቱ ሕቡር ህላ። ለህድግ ዲብ ዮም 3 ማዮ ዲብ መዲነት ሮማ እግል ልግባእ ኢቱን ምንመ ዐላ፣ ዲብ ወክድ ብዕድ ከምሰል ቀየራመ ህዬ እሙር ህላ። ወዚር ካርጅየት ዐባስ ዕራቅጂ ዲብ ሀበዩ ሸረሕ፣ ለህድግ ሰኒ ገይስ ምንመ ህላ፣ ዝያድ ጎማት ወጌማም ከምሰል ለአትሐዝዩ ወደሐ። ኢራን እታ ህድግ ለባቱ መብደእ ሳብት ከምቱ ለሕቡር ከምሰል ህለ ተአመረ። ኢራን ወአሜሪካ እብ ዜረኖት ዑማን ዲብ ዮም 12 ወ19 ወ26 አብሪል ዲብ መዲነት መስቀጥ ወሮማ ሰለስ ደርበት ከምሰል ሀድገያ ለልትፈቀድ ቱ። አርእስ አክባር እንዴ ደገምነ እግል ንሳረሕ ምንኩም። እት አቅሊም ዐንሰባ 34ይት ዒድ ሕርየት እብ ለትፈናተ በርናምጃት እግል ትትዐየድ መዳሊት ገብአ። ሳምን ሕርየት መዳርስ አቅሊም ምግብ ትተላሌ ህሌት። እት ሙዴርየት ለጎ ዐንሰበ እዳረት ደዋይሕ መቀርከ ለሸቄ ከዛን ደሐራ። ዲብ አክባር ካርጅ፣ ትርክ ወሱርያ ማሌ ዲብ ከደማት ጋዝ ጠቢዐት ለረከዘ እትፋቅ ፈረመያ። ሕኩመት ብሪጣንያ ዲብ ሩስያ ሐዲስ መነዕ ከም ቀረረት አትአመረት። ወአሜሪካ ወኢራን ዲብ በርናምጅ ነወዊ ለረከዘ ራብዓይ ደውረት ህድግ እግል ሊደያ ከምሰልቱ ሕቡራት ህለያ። እግለ መታብዐትኩም ዲብ ሐምድ እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ህለ። እብ ጀህቼ እግል እሳረሕ ምንኩም ቱ ምስል ለተሌ በርናምጃትና ምሴት ኬር ወበርከት።